ଯାଇକରି ଶୁଇମି ହେତି। ମାଲ ଖାଇ ନଉଛେ ବିଚରା, ଟୁଣେ ଜାଣା ହଉଛେ କହୁଛେ ତ। ତୁମେ କାଁ ବୋଲ, ଏ ତାରା ଘର, ତୁମର ଘରକେ ଯିମି। ତୁମର ଦୁର୍ବଳ ହଉଛେ, ଇଟା କାହାକର ଦୁର୍ବଳ ହେ? ହଁ, ଶୁନ ତ ହୋ। ହେଁ? ହବ, ଲେଖ। ହଁ। ତୁଇ ଯେନ୍ କଥା ମାନେ କହୁଛୁ, ହଁ। ହେ କଥା ମୁଇଁ ଫିରାମି ବେଲେ ଫିରେଇ ପାରମି କି ନି, ଇଟା ତୁଇ କାଁ ରାଗଟା କହୁଛୁ, ବୁଝି ପାରୁଛୁ? ଇଟା ତାରା ବାଘ ହେ। ହେଥିର୍ ଲାଗି ଧୁରନ୍ଧର ହେ। ବୁଝି ପାରୁଛୁ କି ନା ପାରବା? ହଁ, ନାଇଁ, ନା ଫିରା, ନା ଫିରା। ହେ କଥା ମାନେ ମୁଇଁ ଯଦି ଲେହେଟାମି ବେଲେ ଗାଁ ବାଲକୁ ଇନୁ ଡାଇରେକ୍ଟ ତୁଇ ମହରା ମାଗବୁ ଆର୍ ଖାଇବୁ, ବୁଝି ପାରୁଛୁ? ଖାଇବୁ। ଆରେ ଭାଇ, କାହାକର ଦୁର୍ବଳ ବୋ? ଆରେ ଶୁନ ତ ଶୁନ। ହଁ। ହେଟା ତୁଇ ନୁହେଁ ସେ। ହଁ। ଆରେ ଶୁନ। ହଁ। ଇନୁ ତୋର ମା ବହେନ ଯେନ୍ଟା କାଣା ମୋର ମା ବହେନ ସେଟା ନୁହେଁ ସେ କାଁ? ନୁହେଁ ସେ କାଁ? ହଁ ବୋ, ଲେଖ ମତୁଆଲ। ହଁ। ମୋର କହବାର ମାନେ? ଯେନ୍ କଥା ଘରେ ନାଇଁ କହିପାରବୁ। ମିନିଟେ ଶୁନ। ହଁ। ହବ ମତୁଆଲ, ମୋର କହବାର ଅର୍ଥ କାଣା? ଆରେ ତୋର ମା ବୁଆ କାଣା ମୋର ମା ବୁଆ ନୁହେଁ ସେ? ନୁହେଁ ସେ। ତୋର ନାନୀ ବହେନ କାଣା ମୋର ନାନୀ ବହେନ ନୁହେଁ ସେ? ହଁ। ହଁ, ହଁ, ହଁ। ହେନ୍ତା କଥା ମାନେ କାଣା କହୁଛୁ? ହଁ। ମୁଇଁ ଯଦି ଧୁତି ଖୁଲି ନେମି, ହଁ। ତମର ଘରକେ ଡାଇରେକ୍ଟ ଢୁକି ଯିମି। ହଁ। କେନ୍ତା ମାଡ଼ ପଡ଼ବା ଯେ ଜାନବୁ ବଲ। ନାଇଁ, ନାଇଁ, କାଁ ହେଲା? ତୁଇ ଢୁକବୁ ନାଇଁ? ହଁ। ବେଲେ ତୁଇ ଯେତେବେଲେ ଢୁକି ଯିମୁ, ତୁମର ଘରଟା ଖାଲି ହେବା କି ନା ହୁଏ? ତୁଇ କାର ଘରକେ ଢୁକି ଯିବାରଟା ବଡ଼ କଥା ନୁହେଁ ସେ। ହଁ। ହେ କଥା ମାନେ ନା କହ, ହେଥି ପିଲା। ହଁ। ଏଠି ରାଜନୀତି ଚଳିବ ନାହିଁ। ଚଳିବ ନାହିଁ। ଯଦି ଚଳିବ, ନିଆଁ ଜଳିବ। ଜଳିବ। ଆଉ ନିଆଁ ଜଳିଲେ ମୁଁ ପାଣି ଗଡ଼େ ରୋକିଦେବି, ଲିଭିଯିବ। ଆରେ ତୁମେ ହୋ, ହୋ। ହଁ। ହାତେ ତୋର ବାଦ୍ୟ ହଉଥିବା, ହଁ। ଆର୍ ତୁଇ ଦୁଇ ପଦ ହୁଡ଼ବୁ ବେଲେ କାନ ଚଲବା। ହଁ। ଆର୍ କିଛି କିଛି ନାଇଁ। ହଁ। ଯେ କବି କାଁ ବୋଲି କଥାଟେ ପ୍ରମାଣ ଦେଲେ। କାଁ ବୋଇଲେ? ତତେ ମୁଇଁ କେନ୍ ହିସାବେ ହୁଡୁଛେ ଶୁନ୍। ହଁ। ମାର୍ଜାର କାଳେ କଳହ କୁଟୁମ୍ବେ। ହଁ, ହଁ, ମାର୍ଜାର ଯୁଦ୍ଧେ। ରଜସ୍ୱଲା ନାରୀ ଜନନୀ ବିରୁଦ୍ଧେ। ବିରୁଦ୍ଧେ। ଶୁନି ସାର୍। ହଁ। ମାର୍ଜାର ବେଲେ ହେଲା ଆଜ୍ଞା ମାନେ ବିଲେଇ। ବିଲେଇ। ବିଲେଇ ଯଦି ଗାର୍ କାଟି ନେବାରେ ଅଲେଖ ମତୁଆଲ କେହନି ଜାଗା ନିକେ ନା ଯିବୁ। ନା ଯିବୁ। ଘେସିରତେ ଲାବୁ ଫେର୍। ମାର୍ଜାର ଯୁଦ୍ଧେ। କଳହ କୁଟୁମ୍ବେ। ହଁ। ତୁମର ଘର ଭିତରେ ଯଦି ଗାଲି ହଉଥିବ ବେଲେ କେନ୍ ଜାଗା ନିକେ ନା ଯିବୁ। ମା ବୁଆ ମନା କଲେ। ହଁ, ହଁ। ମାର୍ଜାର କାଳେ ଜନନୀ ବିରୁଦ୍ଧେ। ହଁ, ହଁ। ରଜସ୍ୱଲା ନାରୀ, ହଁ। ଜନନୀ ବିରୁଦ୍ଧେ। ହଁ, ହଁ। ତୋର ମା ବୁଆ ଯେନ୍ ଜାଗାକେ ମନା କରବେ ଅଲେଖ, ଏ ମତୁଆଲ ଇଆଡ଼େ ଶୁନ୍। ହଁ, ହଁ, ହଁ। ଏ ଗୋଟେକୁ। ହଁ। ଇଆଡ଼େ ଶୁନ୍। ହଁ। ତୋର ମା ବୁଆ ଯେନ୍ ଜାଗାକେ ମନା କରବେ ସେ ଜାଗା ନିକେ ନା ଯିବୁ। ନା ଯିବୁ ରେ ବା, ନା ଯିବୁ। ତା ବୋଲି ବରାତ ଦିନ ଯଦି ମନା କରବେ ଆର୍ ତୁଇ ବରାତ ନା ଯିବୁ ବୋଲେ ଟୁକେଲ ଅଲଗା କାର ସାଙ୍ଗେ ନା ପଲେଇ ଯିବା କାଁ ନା ହୋ। ଆର୍ କେନ୍ତା ଅଛେ? ବଡ଼ ପ୍ରେମ ସଙ୍ଗେ ଏକ ବାର। ଆରେ କୁକୁର ଗଲାରେ ଯଦି ଖଞ୍ଜିବ କେଶର, ଆରେ କୁକୁର ଗଲାରେ ଯଦି ଖଞ୍ଜିବ କେଶର, ଆରେ ସିଂହ ନାହିଁ ଜାତିବ ସେ। ଏ ପିଲେ, ପିଲାମାନେ ବୋ। ଆରେ ଅଇଁଠା ପତର। ଆଜ୍ଞା, କଳାର ସମ୍ମାନ ରଖିଛନ୍, ମଙ୍ଗଳମୟ ଭଗବାନ ତାଙ୍କର ମଙ୍ଗଳ ବିସ୍ତାର କରନ୍ତୁ। ବଡ଼ ପ୍ରେମ ସାନନ୍ଦ ଏକ ବାର। ବାୟକ ବାବୁ, ଆମର ମେହେର ପଦ୍ୟାବଳୀରେ ଗୋଟେ ସୁନ୍ଦର ପଦ ଅଛି। କୁକୁର ଗଳାରେ ଯଦି ଖଞ୍ଜିବ କେଶର, ସିଂହ ନହିଁ ଚାଟିବ ସେ ଅଇଁଠା ପତର। ଦେଖୁନ୍ ଆଜ୍ଞା ମାନେ, ହଁ, ହଁ। ଗୁଟେ କୁକୁର ପଟେକେ ଆଜ୍ଞା। ଅନେକ ଅଳଙ୍କାର ଦେଇକରି ଭୂଷଣ କରମା, ହଁ, ହଁ। ସେ କେବେ ସିଂଛୁଆ ନା ହୁଏ। ସିଂଛୁଆ ନା ହୁଏ। ଟିକେ ପଛେ ଘୁଚିକିରି ଥ। ହଁ। ଯେ ଆମର ବାହାକ ବାବୁ ବୋଇଲେ, ହଁ, ହଁ। ହୁତନିଆ ଭାଇ, ହଁ। ତୁମେ କଥାକେ ରକ୍ଷା କରି ନା ପାରବାର। ନା ପାରବାର। ଆରେ ତୁମର ମାରପିଟ କଥା ଆମେ ଏତ୍କି ବେଲ ଯାଏ କହେଲୁ ନ କେଁ? ନାଇଁ, ନାଇଁ। ପପୁଙ୍ଗିଆ କହେଲା ନ କେଁ? ନାଇଁ। ତୁମର ମାରପିଟ କଥା। ନାଇଁ, ନାଇଁ। ତୁମେ ବେଲ ଇ ବାଡ଼ି ଥି ଠୁକମୁ ବେଲ। ହଁ, ହଁ। ଆରେ ମୁଇଁ ନାଇଁ କହେବାର। ହଁ। ହେଁ? ହଁ, ହଁ। ତୁମାଦପି ଶୁଣିଛେ ନା ତରୁରେବ ସହିଷ୍ଣୁନା। ଆଚ୍ଛା, ଆଚ୍ଛା, ଆଚ୍ଛା। ଅମାନିଆ ମାନ ଦେନ କୀର୍ତ୍ତନିଆ ସଦା ହରି। ହଁ, ହଁ। ତୃଣ ଯେ ହେଲା ଘାସ। ଘାସ। ଘାସକେ କାଟମା ବେଲେ ମନା ନାଇଁ କରେ। ହଁ, ହଁ। ତୃଣାଦପି ଶୁଣିଛେନ ଯେ ହେଲା ଗୁଟେ କୁକୁର। ହଁ, ହଁ। ଖଟଗଦା ଥି ବି ଖାଏବା। ଆଚ୍ଛା, ଆଚ୍ଛା। ଆର୍ ଚାର ପରସ୍ ଉପରେ ବି ଖାଏବା। ହଁ, ହଁ। ତୃଣାଦପି ଶୁଣିଛେନ ତରୁରେବ ସହିଷ୍ଣୁନା। ହଁ, ହଁ। ଆଜ୍ଞା, ତରୁ ଯେ ବୋଲନ୍ତି ଗୁଟେ ବୃକ୍ଷ। ବୃକ୍ଷ। ବୃକ୍ଷକେ କାଟଲା ବି ମତେ ନାଇଁ କାଟ ନା ବୋଲେ। ନାଇଁ କାଟ ନା ବୋଲେ। ଅମାନିଆ ମାନ ଦେନ କୀର୍ତ୍ତନିଆ ସଦା ହରି। ହଁ, ହଁ, ହଁ। କୀର୍ତ୍ତନର ଗୁଟେ ଧର୍ମ ଅଛେ। ଧର୍ମ ଅଛେ। ଜଣେ ଅପମାନ କଲା, ଆମେ ତାହାକେ ସମ୍ମାନ ଦେମା। ସମ୍ମାନ ଦେମା। ତୁମେ କହେଲ, ହଁ, ହଁ। ନାଇଁ, ହଁ। ମୁଇଁ ବାଡ଼ି ଧରିକି ତମକୁ ପିଟମି। ହଁ, ହଁ। କେନ୍ତା ପଡ଼ସି ଯେ ନାଇଁ ଜାନି କେଁ? ହଁ, ହଁ। ପରେ କୀର୍ତ୍ତନ ସମାଜ, ରଙ୍ଗୀନ କୀର୍ତ୍ତନ ହଁ। କେ ତୁମେ ବଦନାମ କରିନେଲ ନ। ହଁ, ହଁ। ବୁଝଲେ କି ନି? ହଁ। ରଙ୍ଗୀନ କୀର୍ତ୍ତନ କେ ଗୁଟେ କଳଙ୍କ ଲାଗଲା ନ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଥିର୍ ଲାଗି ଆଜକାଲି ସବୁଆଡ଼େ ଉଦଣ୍ଡ କୀର୍ତ୍ତନ କରି ବସଲେ ନ। ହଁ, ହଁ। ତୁମର ମାରପିଟ ଲାଗି। ହଁ, ହଁ। ସେଥିର୍ ଲାଗି ହଁ। ଓଡ଼ିଆ ଜାତିର, ହଁ, ହଁ। ଓଡ଼ିଆ ମାଟିର, ଆଚ୍ଛା। ବରେଣ୍ୟ ବର ପୁରୁଷ, ହଁ, ହଁ। ନବାକ୍ଷର ଛନ୍ଦ ପରି ମଦନମ ବିଗ୍ରହ, ଆଜ୍ଞା। ସାତ ଲହଡ଼ି ମଠର ଅନ୍ୟାନ୍ୟ ସାଧକ, ହେ, ହେ। ଯେ ହେଲେ ଅତି ବଡ଼ି ଜଗନ୍ନାଥ ଦାସ। ଜଗନ୍ନାଥ ଦାସ। ଯାହାକେ ଉତ୍କଳର ବ୍ୟାସ ବୋଲି କହେସନ୍। ହଁ, ହଁ, ହଁ। ହେଁ? ହଁ। ଆରେ ମୁକାର ଭାବ ହୃଦେ ବହି, ଆରେ ମରିବେ ପିଟା ପିଟି ହୋଇ, ମରିବେ ପିଟା ପିଟି ହୋଇ, ମରିବେ ପିଟା ପିଟି। ଇଟା ଗୁଟେ ତୁମର ଗର୍ବ। ଆରେ ମୂଲ ନା କର ଭାଇ, ପପୁନିଆ କେଭେ ନା ମୂଲ କରେ, ତୁମର କଥା ରକ୍ଷା ନା କରି ପାରବାର ତୁମେ। ଏତକା ଆର୍ଗୁମେଣ୍ଟ ନା କର। ଆରେ ମୁକାର ଭାବ ହୃଦେ ବହି, ଆରେ ମରିବେ ପିଟା ପିଟି ହୋଇ। ମରିବେ ପିଟା ପିଟି, ଆରେ ମରିବେ ପିଟା ପିଟି ହୋଇ। ଆରେ ଆଜିର କେଡ଼େ ତୋଷଣା ଶୁକ୍ରବାର ତେ କରିଛ, କାହାକେ ଏମତି ଉତ୍ପାତ ହଉଛି? ଆରେ ଆପଣା ହସ୍ତେ ଯିବେ ନାଶ, ଆରେ ପ୍ରଭୁଙ୍କୁ ନ ଲାଗିବ ଦୋଷ, ପ୍ରଭୁଙ୍କୁ ନ ଲାଗିବ ଦୋଷ, ପ୍ରଭୁଙ୍କୁ ନ ଲାଗିବ ଦୋଷ, ପ୍ରଭୁଙ୍କୁ ନ ଲାଗିବ ଦୋଷ, ପ୍ରଭୁଙ୍କୁ ନ ଲାଗିବ। ଅଲେଖ ବାଘ ପିଟି ନେମି ବୋଲସି ପପଙ୍ଗା କି। ମତେ ଫେର ବୋଲା ତାର ବାଘ ଗଞ୍ଜେଇ ପିଉଛେ ବୋଲା ହୋ। ହଁ। ହଁ ଭାଇ, ମୁଇଁ ଗଞ୍ଜେଇ ପିସି। ହଁ। ଯେ ଶୁନ ତ ହୋ। ହଁ। ଗଞ୍ଜେଇ କିଏ ପିସି? କିଏ ପିସି? ମୁନୁଷ ମାନେ ପିସନ୍। ହଁ। ମଦ ପାନି କିଏ ପିସି? ହଁ। ମୁନୁଷ ମାନେ ପିସନ୍। ହଁ। ତୁମର ଗାଁ ଭିତରେ ଯଦି ତୁଇ ଦାମୁର ମାନକୁ ଦୌଡ଼େ ଦୌଡ଼େ ପିଉଥିବୁ ବୋଲେ ମୁଇଁ ନା କହିପାରେ ଭାଇ। ହଁ, ହଁ, ହଁ। ଓ, ହେନ୍ତା କହିଲୁ। ଯେ ଗୁଟେ କଥା ଆମର ଭାଇ ଆଲୋଚନା କରିଥିଲେ। ଆରେ ଗୁଣ୍ଡିଚା ତ ଗୁଟେ ବୋଇଲି। ହଁ, ହଁ, ହଁ। ଚାରଟା ଗୁଣ୍ଡିଚା କହିଲି। ଆଚ୍ଛା, ଆଚ୍ଛା। ଯେନ୍ଟା କି ଆଷାଢ଼ ଦ୍ୱିତୀୟାକେ ହେସି ଶ୍ରୀ ଗୁଣ୍ଡିଚା। ହଁ, ହଁ। ଶାକ୍ତ ଗୁଣ୍ଡିଚା, ଆଜ୍ଞା। ଆଶ୍ୱିନ ମାସ, ହଁ, ହଁ। ଶୁକ୍ଳ ପକ୍ଷ, ହଁ। ଅଷ୍ଟମୀରୁ ନବମୀ ଦିନ ପର୍ଯ୍ୟନ୍ତ ହେସି। ଆଜ୍ଞା। ଶାକ୍ତ ଗୁଣ୍ଡିଚା। ହଁ, ହଁ। ସ୍ୱୈର ଗୁଣ୍ଡିଚା କେନ୍ଟା? ନାଇଁ, ଶୀତଳ ଷଷ୍ଠୀକେ ହେସି। ଆରେ, ଇନ ବି ଅନେକ କଳାକାର ଅଛନ୍ ବୋ, ଗୁରୁମାନେ ଅଛନ୍, ପଚରା। ଯେ ଶୀତଳ ଷଷ୍ଠୀ କାଣା ବୋଲଛ? ଅଲେଖ ଭାଗ ତ ଯେନୁ ଚାହବା ସେନୁ ଶୀତଳ ଷଷ୍ଠୀ କରି ନଉଛେ। ହଁ। ଯେତେବେଲେ ଦେଖିବୁ କରିଆ ଚାବି ନଉଛେ। ଆରେ। ଇ କେଜ୍ ମାନକୁ 10 ଟଙ୍କି ମାନେ ନା ରଖି ବସିରେ, ଧୀରେ ଖମରା ବୋଲତେ। ଆରେ, ଯେନ୍ଟା କି ବାବୁ ସୌର ଗୁଣ୍ଡିଚା, ସେଟା ହେଲା ମାଘ ସପ୍ତମୀରେ ହେସି। ନାଇଁ ଜାନି ରେ ଭାଇ। ଆରୁ ଦିବାନା ଗାସି ଫେନି। ହଁ। ଆଜ୍ଞା ମାନେ ତତେ କାଣା ସମ୍ବଲପୁରୀ ଗାବାର୍ ଲାଗି କହିଥିଲେ? ହଁ। ଆର୍ ହେ ଦିବାନା ଗାନାଟା କିଏ ଭିକାରୀ ବାଲା ଗାଇଥିଲା? ହଁ। ୟାର ଶୁନ୍। ଛୁଆମାନେ ମଲା ଗୁରଗୁଡ଼ଉଛନ୍ ଗାଁ ଗାଁ ଖୁଲି। କହ୍ନେୟା ରେ। ଶାନ୍ତନୁ କୁମାର ସାହୁ। କହ୍ନେୟା ରେ। କେନ୍ତା ଉତରୁଛେ ଦେ? କହ୍ନେୟା ରେ, କହ୍ନେୟା। ଏ କହ୍ନେୟା କେନ୍ତା ବୋଲଛେ ଦାଗା, ଥରେ କହ, ଥରେ କହ, ଥରେ କହ। कैसे कहूँ कि दिल को तेरी, दिल को तेरी। कैसे कहूँ कि दिल को तेरी आरज़ू नहीं। बिल्कुल। ये और बात है कि मेरी किस्मत में तू नहीं, मेरी किस्मत में तू नहीं। मेरे किस्मत में तू नहीं रे। ହଁ। ମତେ ବଏଲା? ହଁ। ଆରେ ତୁଇ କାଣା ଆନ୍ଧ୍ର ଆଡ଼ର ଆଉଛେ, ଆନ୍ଧ୍ରା କଥା କହୁଛୁ ବଏଲା। ହଁ। ବଏଲେ ଆଜ୍ଞା ମାନେ ଯଦି ମାଷ୍ଟର ଗୁଟେକେ ପଚରାମା କାହିଁ ଯାଉଛ ବଏଲେ ଅଫିସ ବୋଲସି। ହଁ। ବଏଲେ ହେ କାଣା ତୋର କହବାର ମାନେ ଇଂରେଜ ମାନେ ହେନ ମାଷ୍ଟର ହେଲେ ଆର୍ ପଠାଲେ କାଁ ବଏଲା କେ? ହଁ। ହଁ, ହଁ, ହଁ। ଲା, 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 ଲା।